Jadi pada riba kamata dama di goma pabilo hole sura ariya duriya athai leya jama yi kaung na jama yi kaung na re nyen pinya le be thet da na nyen pinya le thet da le jama yi le kaung ya di bu kaung lo sai bu yi di ba le kaung lo thai le kaung na ane ba be lo ai lo kaung ni niya ma yu ya le so ti di pa tha le ba a pho ta le dai ge ti mu ja lo ne sha le pho ta le ya ma na ya obo sa na na ya da logic ရဲ့ data တွေ ကို ကြည့်ပါ လား ရွှေ တွေ ဝင် တွေ ကြောက် တယ် ဘယ် များ တွေ ဘုံကံ ရှိ တဲ့ သူ မှ သုံး ဆွဲ တယ် ဘုံကံ ရှိ တဲ့ သုံး ပုံ တွေ လာ ကဲ တော့ ဆိုင် တယ် ကျောက် ဆက် လက် ခဲ တွေ ရော ဘော တော့ ရွှေ တို့ ဘယ် များ တို့ တွေ့ ဖို့ မြင်ဖို့ အခက်အဲ့ဒီပဲတို့ဘုရားမြတ်စွာဘုရားရဲ့တာဝန်တော်ကြီးမှာအစီအနှစ်ထုတ်ထည့်ဖြစ်တယ်မညာဘုရားနိဗ္ဗာန်ရောက်ဖို့အတွက်တကြောင်ဤတော်လာဒီတတိပဌာယေကာယနောအယံဘိက္ခုမေကောယေကာယနာမကြောင်မကွယ်တကြောင်ရဲ့ဒီလမ်းမရှိဒီပြရမရှိတဒ္ဒနာဝိတုတိယဒုက္ခပရိဓေဝနာသမတေကမာယဒုက္ခဒေါမနတနာအဖြစ်ပမာယယာယတအိကမာယနိဗ္ဗာန်တသစ္စိကိရိယာယယတိယသတ္တာရောတတိပဌာနာဒီပြရတတဝါရေဝိတုတိယကိလေသာတွေမှာတိုင်ရှင်းစေကြဖို့အတွက်ကာယဝဏ္ဏစိတ်ကဓမ္မလို့ခေါ်တယ်ဒီတိပဋ္ဌာန်လေးပါတချောင်းလေးပဲဒီတိပဋ္ဌာန်လေးပါရှိမှပွားများမှာကိလေသာတွေတိုင်ရှင်းစေတယ်ပဲဒုက္ခပရိဒေဝနာဓမ္မတေကမာယဒုက္ခဆိုရင်ပရိဒေဝအမှုကြီးတယ်ဆိုရင်ဘုရားဘုရားရဲ့မှာလောမြောက်တမတိကမာယလောမြောက်တယ်ဆိုရင်ဘုရားဘုရားဘုရားလောမြောက်ဖို့အတွက်လည်းပဲဤကာယနာအကြောင်းဤတော်လည်းပဲယောဤညာဖွက်တာရွှေရင်ဝေရေရှိရာရာထထန်တဲ့တရတွေကြီးပါတယ်တောကပရိဒီဝပယ်နေမှာပယ်နေပါဘူးညာဘယ်လိုမပဲလဲရိုးရိုးလူတွေမပြောတဲ့တကူကြီးမတဲ့လက်တွေတော့ကိလေသာတွေမပဲနိုင်လေဆိုရကြဘူးဆွေးကြပဲနတ်ဘုံမင်းမတဲ့နတ်သားဘုံမင်းမတွေကြားတယ်မှာနတ်သမီးတယောက်တော့ဖြစ်တယ်ဘုရားတော်ချင်းကြီးဘုရားတော်ချင်းအနတ်သားတွေဆိုရဘူးဆွေးကြအဲ့တကူကတော့ဝဲချင်းကြီးကိလေသာတွေမပယ်နိုင်တဲ့တောကဆိုရပရိသေဝမှုကြီးရအဲ့ကိလေသာတရှိစင်ကြဲတော့ရှင်ရဲ့ဒီဖြစ်စီချမ်းသာဒီဖြစ်စီတကူရှိရှိမရှိရှိအမှုဆွေရဘူးမဆိုးရအောင်မဆိုးရမဆိုးရဘူးမဆိုးရဘူးသောကပရိဒိဝါနာသမတေကမာယဒုက္ခဒေါမနတာနအတ္တမာယဒုက္ခကိုဆင်းရဲဒေါမနတာဆိုစိတ်ဆင်းရဲကိုဆင်းရဲစိတ်ဆင်းရဲအတ္တမာယချုပ်ငြိစေတယ်ဒီပဋ္ဌာန်းရဲ့အကျိုးတွေနော်
ဘောရမလားအာမေနပါဘုရားအဲဆေမချလက်မချရပြည့်ပြည့်တည်တဲ့အခါကျတော့တရားကြီးဖြစ်ပါအဲ့တော့ကုလည်းပဲဆင်းရဲရဲတရားလည်းတည်ပြီးတော့တရားဖြစ်တယ်တော့နှခါမနာဘူးလားနာပါဘုရားနောက်ထပ်ပြီးဘာဖြစ်နိုင်လဲအပေလေးပါးကြားနိုင်လားအေးအဲ့ဒါကြောင့်ရောရည်သတိပဋ္ဌာန်အမှတ်ဖို့မနာဘူးလားဘုရားနာပါဘုရား
เฮาเมตตาเบี้ยญาติเนี่ยแท้ๆเนี่ยเอาอยู่ๆตั้วออกกรรมตะธรรมนิโกษนะไอ้ญาติเนี่ยเนี่ยเนี่ยแท้ๆสาเจเนี่ยขณะนี้สาเนี่ยเยาว์เนี่ยเดียวเสียสวยด้วยอ่ะไม่คริเนี่ยอ่ะสายึกขะเนี่ยสวยด้วยเนี่ยบาตรีปะทานปัวเนี่ยเลยไม่คริจริงไม่คริจริงเนาะอ่าถ้าแกรู้ปะทานตรีปะทานปัวเนี่ยเลย อันเดียวว่าบุญนาชุบิเรอะหาเดียวว่าสิทธิ์อันนี้ก็ตระบวนญาติเลยอันเดียวว่าธรรมะนุปัสสนาบวญญาติเลยแกพูดน่ะบุญญาติครับครับเป็นสนะบาผิดอเปตวาบ่เป็นอะไรเนี่ยสอเนี่ยเล็ดๆตรงอ่ะไม่คลีจริงหรอกยึดขัดเนี่ยสภาวะเปลือกเลยสิตริปะทานะสภาวะ เนี่ยเบตรีมันบ่ได้เลยบล็อกเสียออกไปเลยตลอดหมดอยู่ยายล่ะไหนเหรอสึกกูไหนเหรอบาตรไม่ได้ทีละเลยนี่ญาติพี่นิสสัตว์ก็บาไม่ได้ทีละเลยนิสสัตว์ปัญญาทุกข์ปัญญาอนัตตะปัญญาเอ้อล่ะสิญญ์บ่ได้วิปัตตนาญาณหมดเต็มอยู่แล้วล่ะครับมันเรียนได้เลย อ๋อท่านผู้ใหญ่อนิจจทุกข์อนัตตานิจจทุกข์อนัตตานิจจทุกข์อนัตตาตรัสว่าเราไม่รู้ล่ะใช่ครับเอออนิจจเตญญทุกข์เตญญอนัตตเตญญวิปัตตนาญาณหมดอะอนิจจเตญญสรว่าตาวิกาဖြစ်สิเด้ตันตระอยู่จောက်เตญญหมดญาณตาวิกาဖြစ်สิอนิจจนุปัตตนาญาณทุกข์นุปัตตนาญาณอนัตตานุปัตตนาญาณဖြစ်มา อ่ามาวิปัสสนาเนี่ยဖြစ်ได้ဟုတ်လားครับเป้อะไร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 วิปั
ဖြစ်ကိုအရှိတိုင်းအဖြစ်ကိုအဖြစ်တိုင်းရှိစိတ်ကလုံပြီးဆိုတာမဟုတ်ဘူးဒီချမ်းမှာလာတော့ရေပါပါဘုရားဒီပဒနာညာမဟုတ်ဘူးလို့ပြောနေတယ်လို့တို့ဘုမတန်ကြီးမပြောပါဘူးသူကလည်းတို့ဘုမတန်ပါနေစာတင်ညာဒုက္ခတင်ညာလေပါပါဘုရားဒီပဒနာညာဆစ်ဆစ်ဖြစ်ဖို့ဆိုရင်အရှိကိုအရှိတိုင်းရှိပါရဲ့ဘုရားထိုင်နေတဲ့တို့ထိုင်နေတဲ့ထိုင်နေတဲ့ဘောလေးရှိနေတဲ့ဘောလေးထိုင်နေတဲ့
အဲ့ဒါမဲ့လို့အရေးကြီးတယ်နော်ဘယ်လိုသူများဆရာတို့ဒီကွာသဘောမပေါက်လို့ရှိရင်လည်းပဲတောက်နေတဲ့သဘောလေးကိုရှုပါမလားမှန်ပါပါအဲခွေခောက်ပြီးတော့မတ်ပါကလေးနေတာအဲ့ဒါထိုက်တာဝါတာပုံဟန်လို့ခေါ်တယ်ပုံဟန်နမိတ်ပုံဟန်နမိတ်ဆိုဝိပဿနာမဖြစ်ဘူးဝိပဿနာမှာပုံဟန်နမိတ်ကျင်းရမယ်အဝိုင်းလေးတော့ထိုက်တာတော့ပိုက်လို့မရှိဘူးตบออยากช่วยมาเนาะโยมครับครับไถในแต่คาคาอจอนี้มาตอกล่ะไม่ชูล่ะใช่ครับเอออะล่ะพอเฉเฉนี้တော့မပေါ်ဘူးပေါ့ไอ้นี่ကိုยောက်เอาနှလုံးသွင်းပြီးช่วยมาเนาะครับครับที่เลยဆိုရင်เออเต็มมะซ้อนนี้เนี่ยเอากระจั้นนี้เนี่ยที่ပြောတော့တော်ပြောอ่ะရောက်လို့ရှိမှတာကြတော့မာနသဘောပြောတဲ့သဘောသိအောင်လုပ်ရတာမလားမှန်ပါပါခင်ဗျာအခြေခံလေးတွေကိုမပေါ့နဲ့သူများမေးလိုက်ရင်ရောင်းတော့ရောင်းခရောင်ပြုံးတယ်အဲ့ဒါထိုင်နေဆိုတာဒီခန္ဓာကိုယ်ထိုင်နေတာကျုံ့ထိုင်တာတပလင်းကိုယ်ထိုင်တာဒါမလို့ဘူးဒါပုံမှန်ကြီးပုံမှန်ကိုရှုရမလို့ဘူးတောက်နေတဲ့သဘောကိုရှုရပါအဲထိတယ်ဆိုထိတယ်များမာနလေးပြောတာလည်းရှိတယ်ခြေပစင်းနဲ့ပဲထီထီတမဇောနဲ့ပဲထီထီဒူပေါင်းနဲ့ပဲထီထီဘာနဲ့ထီထီတိကျနာနဲ့ထီလက်လက်ချင်းပဲထီထီ
ဒီတဲ့နေရာမှာပူလာလေးတွေ၊ငွေလာလေးတွေ၊မာလာလေးတွေပြောတာလေးတွေမရှိဘူးလား ရှိပါရဲ့။အဲဒီကိုရောက်အောင်စာသုံးလုံးပြောကြပါသာဓုလို့ရှိတာနောက်တခါဆိတ်ရှိဇွဲတယ်ဂျူးဂျူးဆိုင်ဆိုင်အပေါ်ရည်လေးဆိုယုံလေးနဲ့မရအမတအဖို့တိုင်နဲ့ရွှေရင်းဝင်တွေပြပြားတွေရဖို့ပေါ့ပေါ့တန်တန်လုပ်ရပါဘူးမရပါဘူးခင်ဗျာဝိပဿနာဉာဏ်ကရွှေငွေပြပြားတွေအဖို့မတန်ဘူးလားမတန်ပါဘူးခင်ဗျာအဲထိုင်တယ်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 လို့အော်တယ်လို့ရပါဘူးမရပါဘူးခင်ဗျာမရဘူးထိုင်တယ်လို့ထိုင်တဲ့သဘောကိုစူးစူးဆိုင်ဆိုင်ထိတယ်လို့ထိတဲ့သဘောကိုစူးစူးဆိုင်ဆိုင်ရှုရတယ်။ဝိပဿနာဆိုတာသိအောင်လုပ်တာ။ဝိပဿနာဆိုတာအစိုးလေးတွေရောက်ပေါ်နေတာမဟုတ်ဘူးနော်။ဟုတ်ပါဘူး။သိအောင်လုပ်တာသမထကတော့အော်ရရ။အရမောအရမောဘုဒ္ဓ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 တော့ဝိပဿနာအော်ရုံနဲ့မရဘူး။အော်တဲ့အလုပ်ပေါ့ဘူး။စိတ်ထဲကနေစူးစူးဆိုင်ဆိုင်စိတ်ပါလက်ပါစိတ်ဝင်တစားဘယ်လိုဖြစ်ရမှာတော့။ဘာဖြစ်လို့စိတ်ဝင်စားခိုင်းလဲဆိုတာရောက်ရရှင်းပြပါ။ရောက်ရတရားတော်ပြောလို့ရင်းသိတဲ့ပြင်နဲ့ဝမ်းဝမ်းလေးလေးပြောပါသဘောပေါက်ပါလေ။ရောက်ရကိလေသာနဲ့ပတ်သက်ရင်လူတွေအစိတ်ဝင်စားအောင်လားစိတ်ဝင်ပါပါဘုရားကိလေသာနဲ့ပတ်သက်လို့ရှိရင်ဆွဲတော်မရခါရပါသွားတာအဖေဒီမေတွေကဘလောက်တာတာအဲသူရောက်ကြတော့ပါသွားတာအဲအမျိုးသားဆိုလည်းဖေမေတွေကဘလောက်တာတာသူကြိုက်တဲ့သူတော့ပါသွားတာအဲစိတ်ဝင်စားလို့မလားအဲ့ဒါတွေစိတ်ဝင်စားတာကမညာဘုံညာနိဗ္ဗာန်ရပါဘုရားဒုက္ခရောက်လို့ရှိရင်အဲ့ဒီလိုဒုက္ခပဲမြဲဟာတော့မှစိတ်ဝင်ကစားလိုက်စားနေပါရောက်တော့ဟာကြတော့စိတ်ဝင်စားပဲနဲ့ရမှာမရပါဘူးစိတ်ဝင်စားထမင်းမေဟိမေဖြစ်သွားဖတ်တော့တော့ဝင်လာတော့တကယ်အားထုတ်လိုက်အားလုံးတော့မစားကြဘူးလှုပ်ရှုပ်လို့အားလုံးဘုံပဲတော့ဟာကြာလိုက်တော့ကွာဒီဟာကြီးဘွားစားရတယ်လက်စီရတယ်ပါးစပ်စီရတယ်မလုပ်ချင်ဘူးစားဘူးတို့တခါတလေဘိုးတော်ဟိုတော့ကျေတော့ဆင်မစီဆရာတော်ပြရေးတာပါတခါလေးတော့ပါလာရောတော့တာလည်းမရှိဘူးဘောပဲရှူပါနေတာလှုပ်ရှုပ်စိတ်ကဒီတဲ့ကိုနှစ်ထားတာခါလေးသမင်းကားတော့မဟုတ်တည်တည်ဦးသေးသမင်းနဲ့ပုံမဲ့မောဒီတဲ့ထိုင်နေတည်တယ်ထိုင်နေတည်တယ်ခန္ဓာကွာမြင့်သွားလိုက်မြင့်သွားလိုက်မြင့်သွားလိုက်ဒီစိတ်ထဲမှာစိတ်ထဲမှာတကယ်ဖြစ်တာတော့မဟုတ်ဘူးဟုတ်လားထိုင်နေတည်တယ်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 ထိုင်နေတည်ညိပ်ပဲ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 ဆိုဖာပေါ်မှာမှတ်နေရတယ်စိတ်ဝင်စားရပြောတာစိတ်ဝင်စားရဆိုတာပါသိမယ်ညိပ်ပဲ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 ခါလေးအဲ့ဒီတိတ်တယ်ဘေးနာအတားလေးတစ်ခုပြောက်ဘာလို့ပါရကြားလို့ဘာမှမဟုတ်ဆိုင်တော့ဘာဘာမှလည်းတိတ်တယ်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 တခါလေအတန်းကျဲကျဲလုံးလုံးကြားတယ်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 တိုင်တယ်တိတ်တယ်တိုင်တယ်တိတ်တယ်ဘာသာပဲညာသာပဲဘာပဲဘလူကခေါ်တာလဲဘာလို့အဲ့ဒါဝိပဿနာအရာမှာဥပိ္ပာဝိပဿနာယာမဝိပဿနာဉာဏ်ရည်ဥပိ္ပခာပြုနိုင်မှာဒီတရားတွေကိုစိတ်ကြရအောင်အတ္တရားလည်းဘာလို့လဲဘသူလဲဘာပြောနေလဲသွားပြီအရာဝိပဿနာဉာဏ်ဖြစ်တော့ငါးပါးမှဖြစ်တော့ဘူးလေဘာဖြစ်ဖြစ်သူကတော့တို့ရှိတဲ့ရှိအရင်ကတော့တရားထိုင်ဒုံတိုင်းဒုံတိုင်းနဲ့ပြည့်တာပရမတော့ဘာလို့လဲဘာလဲညာနောက်ရပါဘာမှမဖြစ်တော့ဘူးတို့သူတော့သူဆောင်းတယ်ဘာသူတောင်းတော့လုံးလုံးပြည့်ကိုကကတိုင်နေတိတဲ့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 တိတဲ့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 တိဆရာသမားတွေအရေဘေးနဲ့ကြက်မှတ်ပြီကိုတရားကမကိုတရားကမဘာမှစကားပြောလို့နဲ့တရားရမှဒီဒုက္ခတွေကတော့မဒီဒုက္ခတွေဘုံဘုံဖြစ်နေတာဘလို့ဖြစ်လဲရောဒီကတာကိုယ်ကြီးဖြစ်မလားမှန်ပါဘူးအဲလည်းတို့တို့မှားပါဘူးဘုလူကြောင့်ဒီလူကြောင့်ဘလို့မှမထိုးနဲ့ဒီခန္ဓာကိုယ်တို့
ဒီကတာကိုရှိလို့ဒုက္ခမျိုးစုံတွေ့ရတာမလားမှန်ပါဗျာဒီကတာကိုဘာလို့ရလဲဆိုတော့ရှိတယ်ဒီလေတာတောင်းကြလို့ဘာဖြစ်လို့ဒီလေတာတောင်းကြလဲတပတ်တာကြာဗျာအဲအဲ့ဒါဘာလို့ရောက်อ่ะအဲ့ဒီလိုရောက်မှညာပညာဖြစ်တယ်ဝိပဿနာကြာရင်ကြံခံဆောင်တယ်ခေါက်ကြိုက်လို့ဘာလဲခြေတော့တာလို့ဘာဖြစ်လို့ညာဖြစ်လို့ရှောင်းဖို့ရှောင်းတော့ရောက်ပါဗျာ ဒီပြဟာကြတော့လုပ်တယ်ဆက်ရအောင်လို့လုပ်တယ်ဒီလုပ်ရောက်ဖို့ဒုက္ခကလုပ်ရောက်ဖို့ကြတော့မလုပ်ချင်ကြဘူးပြများတော့ဖြစ်ကျမ်းပါပြီးတော့ရှောင်ကြတယ်ဟိုမှာတရားပါဘယ်ဆုံးကြတော့အဲ့ဒီအလုပ်တွေအကုန်ထားခဲ့ရတယ်ခေါင်းထဲဝင်သွားတော့လေမှန်ပါဗျာမအိမ်ထဲမှာကားပဲဆိုရှင်လို့ရတယ်မှန်ပါဗျာဘွားဘွားဘယ်မှာချပြပုံစံနဲ့ဘယ်မှာချအခုတည်းအခုချတယ်ပုံစံနဲ့ဘွားဘုန်းကြီး
ဘယ်ရကြမယ်ပေါ့ဗျာလိညာပြောရင်မောတာမောတာဘုရားယတ္တာတော့ရင်မောတာမောတာဒါလေးတော့မင်းတို့တော်တော်လေးလေးမဖြစ်နိုင်ဘူးမင်းတို့ဒီငါးပါးတရားကိုတော်တော်လေးလေးမဖြစ်နိုင်ဘူးလို့ညံ့တယ်နော်ဒီများတတ်တယ်ဘာဖြစ်လဲဘုရားပြည့်စုံကိုရင်ရတာမြတ်ပြမရေတေယျပါဗျာဒေယျပြောရေတောတာပါဗျာယတ္တလာတော့ရေတောတာပါဗျာအယူပြမယ်ယတ္တလာတော့ဘာဖြစ်မလဲတောတာပါဗျာအယူရင်တော့ပြတာအဲ့တော့အဲ့ဒီလိုဘုရားရှင်းလင်းလင်းဟောတာတော့ကြတော့ဟာငါတို့ဒီအရင်မဖြစ်ချင်ဘူးအေးဘယ်တော့မကောင်းတာမဖြစ်ချင်မကောင်းတာမလုပ်နဲ့အကြောင်းမကောင်းရင်အကျိုးမကောင်းဘူးလေဒီအမှုတော်တွေဟာဒုက္ခပေးပေးဟာတွေမင်းတို့မလုံးနဲ့တို့ပြဆောင်ပြတို့ဟောတာမလားမှန်ပါဗျာဘုရားကကောင်းတာကြတော့လုတ်ခတ်တယ်လေမှန်ပါဗျာဒါနာပြုကြသီလဆောင်ပြုကြဘာဝနာပွားများကြလူချမ်းသာနတ်ချမ်းသာနိဗ္ဗာန်ချမ်းသာရောက်မယ်ကဲအမှန်ကမကောင်းလားရောက်ရင်မှန်ပါဗျာအဲ့တော့အနန္တကျေးဇူးရှိကျေးဇူးဆတ်လို့မကုန်နဲ့မြတ်စွာဘုရားရဲ့ကျေးဇူးကိုတစ်သက်လုံးဆတ်တစ်ကဘာလုံးဆတ်မကြည့်ဘူးမြတ်စွာဘုရားဟောတဲ့တရားကိုတို့ပြီးပါပြီဟောတယ်ဟောနိုင်ပါဘူးဗျာတဆွေလုံးတစ်မျိုးလုံးဟောနိုင်ရဲ့ဟောနိုင်ပါဘူးဗျာမြတ်စွာဘုရားတရားတော်ဟောနိုင်လူအစုံမလုံးလို့ဝေးချင်ခါလာမြတ်စွာဘုရားတရားဟောနိုင်ဖရာဘုရားတရားတွေဟောနိုင်တာအဲ့တော့မြတ်စွာဘုရားရဲ့ခြေသူကဆောက်ဖို့ပါဟောပါဘူးဗျာအဲ့တော့မြတ်စွာဘုရားခြေသူကိုခြေသူတင်ပါသူ့ရဲ့ဘာတစ်ဆတ်တရားတစ်ဆတ်တရားတစ်ဆတ်ဘလို့ဆတ်လဲမြတ်စွာဘုရားဆောင်းခိုင်းတော်ရှောင်းနိုင်အောင်ကြိုးစားမြတ်စွာဘုရားဆောင်းခိုင်းတော်ဆောင်းနိုင်အောင်ကြိုးစားပွားများခိုင်းတော်ပွားများနိုင်အောင်ကြိုးစားအဲ့ဒါတရားကျင့်တော်အပြင်တရားသစ္စာတမလားလို့မှန်ပါပါဘုရားဆောင်းခိုင်းတာဘာလို့ဆောင်းခိုင်းလဲဘာလို့ဆောင်းခိုင်းလဲအဲအဘုဒ္ဓလုံးတော်မယ်ဟာဘုရားပြန်ဘုရားမလုံးလို့ပြောထားတယ်ဘုရားကိုယုံကြည်တော်အပြင်မလုံးဘူးမလုံးဘူးဘာလဲအပဲအကြမခံနိုင်ဘူးအပဲကြမှာမလားလို့ပြောအဲ့ဒါမသိတော့လုံးကြတာဗောဗျာတတဝါတွေတနာလို့ဟောဟာလားမလားတနာလို့ဟောတတဝါတွေအပြစ်တင်တာမဟုတ်ဘူးတနာလို့ဟောတရားမနာတရားမလေးလာတဲ့အခါကျတော့ဆွတ်လုံးတာပဲသူများတက်တဲ့တကြဟဲအရှင်လာလက်တဲ့ကြိုက်စားကြအာသူများပစ္စည်းတွေဖြတ်စားလက်စားတွေလုံးကြနေရာကဖြတ်စားလက်စားတွေလုံးသူများသားမရလည်းပဲရရင်ရသလိုပြမားကြလေညာပြောတာတော့ဘုထအရက်တွေကတော့မိမာတောင်တော့ကဲပေါ့ပါအောင်လဲအဲ့မောင်လာလို့ခံပေါ်တယ်မောင်လာခံပါပဲသူတိုင်းနဲ့သူကလေဘုရားသခင်နဲ့ဆိုင်ပါလားအဲ့တော့ဘုရားတနာလို့ဘုလို့တိုင်းတာနေမလုံးနဲ့ဒါတွေလို့ဒုက္ခရောက်တယ်ဒုမြတ်စွာဘုရားရဲ့ဝါဒလေမောင်လာလည်းမလုံးနဲ့မောင်လာလည်းမလုံးနဲ့ဒုမြတ်စွာဘုရားနဲ့ဟုတ်ပွင့်တိုင်းပွင့်တိုင်းပွင့်တိုင်းဘုရားအဆူဆူဆုံးပါရဲ့ဩဝါဒပါတိမောင်လေးရောက်ရင်တပပပသာအာကရဏကုသလတာဥပသာပါရသစေတပရိယောတပနာဧတဗုဒ္ဓါနာတာလနံဝေလောဖျားရှိတယ်ဖျားရှိတယ်မကောင်းတာတွေမလုပ်နဲ့ကောင်းကောင်းတာတွေကိုပြည့်တော်အောင်ကြိုးစားကြမိမိစိတ်ကိုဖြူစင်အောင်လည်းကြိုးစားကြအခုဘာဝနာဆောင်စိတ်ကိုဖြူစင်အောင်ပြောတာရောပါပါဘုရားအဲ့တော့ကောင်းတာတွေကြတော့မလုပ်ချင်ဘူးညာတော်ဖြစ်နေကောင်းတာတွေဖျားရှိကိုတာတို့ပရိစိတ်တာတို့တရားထိုင်တာတို့အများကြီးဆောင်းတာတို့အဲ့ဒါကြမလုံးချင်ဘူးမကောင်းတာတွေကြတော့လုံးကြအချိန်ဖြုံးတာမိမိစိတ်ကိုစင်ကြယ်အောင်ဆိုတော့အဝေးပေါ်ကြအခုလူငယ်တွေတော့မှပဲခါလေးညစ်နွမ်းနေတာများဘာလို့တော့ဇကားတွေကြည့်တာများတယ်မလားဘိုးတော်ကတို့ငယ်ငယ်တော့ဇကားတွေတစ်နှစ်မှတစ်ခါတော့ကြည့်ရတယ်လှယ်တွေကားတွေနဲ့သွားကြည့်ရတယ်လက်ခွေးပြင်းတယ်မှာအခုကလက်ထက်ရအောင်ဆိုင်ပွဲကလက်ထက်ရအောင်အဲ့ဒါတွေပဲကြည့်တာဂိမ်းတွေဆော်လိုက်အဲ့ဒါဆော်လိုက်ဆိုတော့စိတ်တွေညင်သွားမကုန်လားညင်ပါပါဗျာစိတ်တွေညင်သွားတော့ကုသလားအကုသလားအကုသပါဗျာအကုသတွေများလို့ဘေးရရတွေများတာဗောဗျာဘလို့မလဲကြုံမထုံနဲ့လူတွေကိုယ်တိုင်ဘောအကုသများအကုသများတော့ငါမထောင်ပါတဲ့ဘေးတွေယောဂဝိဒနာဘေးတွေတတ်ထန္တရတတ်တဲ့ဖြတ်တဲ့ဘေးတွေကတိသုံးပါကြတာဗျာအဘဘီလိုလေတော့ယင်းကလောဘဒေါသမောဟတွေများတယ်လေမှန်ပါပါဘုရားဘုရားတရားကြတော့မလိုက်စားကြဘုရားတရားမလိုက်စားကြဘူး
ลูกยีตุมาอมโยเตมอกอนโลโลอะยะตะบายเพ่แกเอาวิโลแล้วไปติดกระเลยโคมเวตัดมั้ยโคมเวตัดมั้ยโดราอะมะนะจีจะมิตรสิรณะเนเลยเออดีโลลูดิมาทุกข์ก็มันยอมเลยบ่ไปล่ะไปครับเออเราย่อยดูไอ้ทุกข์ลุฉินตัวก็ยอมเลยบ่ล่ะครับเอาลูดิโกชาวะมั้ย กูโตก็มีกูชาวะมั้ยเสกโกผิวเสียเอาวิปัสสนาบวชมาบ่ยอมน้อยเลยนะครับเออวิปัสสนาบวชมาได้ตริปิฏฐะ4บาวิปัสสนาเตียบวชมาด้วยชื่อแม่ญาณปัญญาได้ไปอ่ะมั้ยเนี่ยสอบเนี่ยมันได้อาถุญญะเตียได้ขุนเนี่ยด้วยอะไรเนี่ยอารามุญญะขุนละด้วยอะไรเนี่ยอาตมุขุนเนี่ยด้วยอะไรเนี่ยหาไม่เอาจ้ะแม่ญาณปัญญาไปแล้วตีว่าได้ค่ะ อัจฉริยะเพียงน้อมตัวจะยาแกมันน่ะงงไปแล้วมาครับเออนี่เราตามมาคันเนี่ยฮ้อท่าได้หาป้อซะจ้ะไม่รู้จักโกแกไม่ได้อ่ะครับครับโกอเปลีบ้ามาแกได้มั้ยอกุโลดุสไรเตียเนี่ยแกได้มั้ยลุชันตาก็นี่ณชันตาณชันตาก็นี่นิพพานชันตาก้องเนี่ยเดียวอเส้นเนี่ยปู่มั้ยเตีย เออโหช่วยดีช่วยแล้วไม่รู้จักเออเบเบ็ดเนี่ยยอมลงเลยยอมเนี่ยฮะหนูก็ได้ลุงๆไม่ยอมเป็นเนี่ยก็ได้เสกุฬาเนี่ยแน่ขั้นเนี่ยปาอะไรไม่ชอบอะไรโดนไม่ใช่ไอ้หนูโหชิงโกงล่ะโหมาครับอะไรโดนไม่ใช่วิปัสสนาช่วยเนี่ยๆๆแม่งจะคงจะไม่เอาล่ะไม่เอาครับเออทุกข์ชายาเนี่ยปัญญาบารมีก็อกุญพี่อ่ะมาพระยาสุบาลพี่ พระสุมาไปวิปัสสนาก็จะใส่มันมาลบเนี่ยๆๆเนี่ยมันจะหุ่นยาเราบ่เนี่ยพอแล้วล่ะเนี่ยๆเนี่ยเราใส่ไปเอาล่ะใส่ได้ครับเนี่ยๆเนี่ยเราไปพร้อมมาจ้ะช่วยชาเราจ้ะเนี่ยๆเนี่ยไอ้เนี่ยๆเนี่ยเราสุดแล้วไปพร้อมมาจ้ะช่วยชาเราจ้ะเนี่ยๆเนี่ยไอ้เนี่ยๆเนี่ยเราสุดแล้วใส่ชาได้ช่วยได้เนี่ยไอ้นี่ค่ะเตชะมัธะบาเตชะมัธะบาเนี่ยๆเนี่ยเราบ่ยึดจริง เดี๋ยวอารมณ์เดี๋ยวตะคาเรเนี่ยชุบชายใจขึ้นน่ะมองดูเดี๋ยวอารมณ์เดี๋ยวมันติมันติมันมันจะมาบ้านน่ะไม่ผิดตัวเลยลุกตาลงเนี่ยได้กว่าตะคาเรเนี่ยนาได้จินได้แก่ได้แค่ได้ชุบอ่ะตะคาเรเนี่ยนาได้จินได้แก่ได้แค่ได้ชุบเลยตะคาเรเนี่ยก็เลยว่านาได้จินได้แก่ได้แค่ได้ชุบเลยอ่ะมาเราเตียะมาไม่ทีมาอูผิดตัดเลยต่อย่อเลยอ่ะโดนผิดขึ้นน่ะผิดตัดได้ผิดอ่ะอ้าอ้ามาไงเนี่ย อ้าวแม่เนี่ยอ้าวแม่เนี่ยเสียดีล้านโตตั้วหมดเลยสุดเราเสียก็ไม่ย้อนสู่เราดูเลยตะบุญญาตันติวะดีแลชอบหมดเลยสุดว่าดาฤทธิ์ด้วยหมดเลยดาฤทธิ์ด้วยหมดแล้วไม่รู้อ้าวแม่เนี่ยแซ่บโยกเลยดูยอมหมดล่ะโหพอแล้วมะล่ะอ่ายอมอยู่ว่าเฉยมีดีเลยเนาะจุฬาเลยฮะล่ะงาเมเลยสุดพี่รอบ่ป่อเนี่ยជីเดตัวแล้วงาជីเดยอกะมาเลยสุดพี่รอบ้าแม่เนี่ย แม่แม่จี้จี้โจ้ได้ยามมาเว้ยแม่แม่จี้จี้ไม่โจ้ได้ไม่เอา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 ไ
ဒီတတိပဋ္ဌာန်၄ပါးကိုပွားများမကြရရတဏှိလောက်ဆိုရတယ်ဟုတ်လားဇတိုက်လို့ဇတိုက်လို့ခေါ်ရတော့လို့ဘုရားပြေတော့များဟုတ်ပါဗျာအဲ့ဒါဇာနိုင်တဲ့အတွက်ရောယုံပြောတာနော်ဟုတ်ပါဘူးရောယုံကလို့ရတာဘုရားကနာနာနာပဲရှိတာဘာမှမဖြစ်ပါဘူးအာမနေရောယုံတို့ထူတာကိုသိပါမသိပါဆရာသမားကသိဘာထူးလဲရောယုံဆင်းကြတယ်ရောယုံတို့ဆွေမျိုးတွေထိုင်ခိုင်းလို့ရတယ်
။ရောက်ပါဗျာ။ရောက်ရောက်ထိုင်တာဒီနေ့နဲ့ချိန်ထိုင်နေမှာ။ရောက်ပါဗျာ။အဲ့ဒါမထူးလား။မထူးပါဘူးဗျာ။ကောင်းမြတ်တဲ့အလုပ်ကိုလူတိုင်းမလုပ်နဲ့။တဏှာရောမလုပ်နဲ့။မင်းတို့တနေ့မပြောနဲ့။တဏှာရောမလုပ်နဲ့။ကောင်းတယ်ကောင်းတယ်ဆိုပြီးတော့တတတတဆိုထွက်ပြေး။ဘလို့မလုပ်ဘူး။မင်းတို့လောက်နေလားနှစ်နဲ့ချီလို့ဆယ်နဲ့ဆယ်ငါးနဲ့နှစ်နဲ့ဆယ်နဲ့သုံးနဲ့နှစ်လေးနဲ့လောက်လို့မလားအဲအဲ့ဒါကိုကသူတော်ကောင်းတရားကိုတဲကြီးခံပြီးလုံနိုင်တယ်ဆိုတာမလုံနိုင်တဲ့သူမျိုးစားလိုက်လို့ရှိရင်မထူးရအောင်လားမထူးပါဘူးခင်ဗျာမင်းတို့နေတိုင်းနေတိုင်းရတဲ့ကုသိုလ်တွေအခုဆယ်နဲ့ဆယ်ငါးနဲ့ရှိပြီနှစ်နဲ့သုံးနဲ့တွက်ထားလို့ရပါလားမရပါဘူးခင်ဗျာကုသိုလ်တွေအများကြီးရတယ်တဲကောင်းတဲ့နေရာရောက်ဖို့များတယ်နှလုံးသွင်းပါရဲ့လေမှန်ပါပါဘုရားနှလုံးသွင်းပါပြီးတော့ငါကြောင့်ဒီမှာပတ်စံဒီဟိုနာထွက်လာတာဆိုတော့တရားဖြစ်ပြန်တာအဲ့ဒါနှလုံးသွင်းပါရဲ့လေစတုပ္ပနာတာနှလုံးသွင်းမယ်ရှုမှတ်မယ်ဆိုရင်နတ်ပြရတော့ကျင်းနေပဲကျင်းနေပဲကျင်းပြည်ကြီးလက်ခလွှဲရင်လွှဲမယ်တို့နတ်ပြရဖို့တော့ကျင်းနေပဲဘာဖြစ်လို့လဲနှစ်နဲ့ချီလုပ်နေလေမှန်ပါပါဘုရားဘောပါရဲ့လားမှန်ပါပါဘုရားအဲ့ဒါကြောင့်လို့ယောဂီစိတ်ရှိစိတ်ကောင်းမြတ်တဲ့အလုပ်တို့မြတ်စွာဘုရားအလောင်းကြီးပါတို့မြတ်စွာဘုရားအလောင်းလေးတင်ခြင်းတဲ့ကဘာတသိအားထုတ်မှာဘုရားဖြစ်ခဏလေးလို့လည်းဘုရားဖြစ်ပါမဖြစ်ပါဘူးခင်ဗျာအဲလေးတင်ခြင်းတဲ့ကဘာတသိတော့နေတော့မဘဝတော့တို့ဝတိတဘဝတဲ့နဲ့တဏ္ဍဘုံညာရနေမြတ်စွာဘုရားရဲ့ခြေသူကြောင့်လေမှန်ပါပါခင်ဗျာအဲ့တော့ရှေးသူတော်ဘောင်းကြီးတွေနှစ်ပေါင်းများစွာလုပ်သွားတို့ဟာအခုမှမတကာလို့က30 40လောက်ရှိနေတယ်လုံးကြောင့်ဟုတ်တယ်မလားအဲ့ဒါဘုရားတခါတည်းကြီးများကိုယ့်ကိုကဲတင်မဲ့တရားကိုကြီးများတယ်လို့ပြများသွားပြီဟုတ်တယ်မလားကြီးများတယ်ကြီးများတယ်ဘာဖြစ်လို့ညာဖြစ်လို့နေမကောင်းလို့ခေါင်းမူလို့ပိုက်တာလို့ဟာကြီးရတော့များတကယ်နေမကောင်းတာကိုမပြောပါဘူးနော်ကျမကြီးကတကယ်နေမကောင်းတဲ့ကိုမပြောပါဘူးတကယ်နေမကောင်းတာမဟုတ်ပဲနဲ့တရားအားမထုတ်ချင်လို့ရောက်တော့ပေါက်တော့လောက်တာအဲ့ဒါကြီးများတာမလားဟုတ်လားအေးကြီးများပါဗျာကြီးများရင်အဲ့ဒါသန္တရာလေချင်လို့ပါကြီးများတာသန္တရာလေလို့ရှိရင်ဒုက္ခတွေများအောင်လဲဟုတ်ပါဘူးဗျာအဲ့ဒီပဲကြီးပါလားယောဂဘုရားဟုတ်တော့ကြာဖြစ်ပြန်ပြီတော့ကြာဖြစ်ပြန်ပြီအာတော့ကြာဘယုတ်ဘယုတ်ဖြစ်ပြန်ပြီဟာတော့ကြာဘယုတ်ဘယုတ်ဖြစ်ပြန်ပြီပထမကဘာစစ်တဲ့ဒုတိယကဘာစစ်တဲ့ဟာဘယုတ်ဘယုတ်ဘယုတ်အမျိုးမျိုးဖြစ်နေတာပဲအဲ့ဒါဘာဖြစ်လို့ဖြစ်တာလဲဆိုတော့လောဘဒေါသမောဟတွေဒီတတရာကြီးလက်ကျင်တယ်လောဘဒေါသမောဟတွေတွေနဲ့ပဲတွေ့မှာပေါ့ဗျာအဲဘုရားရဟန္တာတွေတခါတရံမတွေ့ရတယ်ဟုတ်တယ်မလားလောဘဒေါသမောဟတွေတွေနဲ့တွေ့ဒုက္ခအများကြီးတော့ဗျာအဲတတရာလေတော့တတရာရှေ့ခြင်းတဲ့ပုဂ္ဂိုလ်ဒုက္ခရောက်ချင်လို့ပေါ့ဟုတ်တယ်မလားဘာလို့ခေါင်းမတွေဘေးနဲ့တွေ့ချင်လို့ယောဂမျိုးစုံကုမရတဲ့ယောဂတွေတွေ့ချင်လို့သာရိရှိတဲ့တဏ္ဍတွေနဲ့သိခြင်းဟုအဲ့ဒါသာသနာလေးခြင်းတဲ့ပုံကလားမှန်ပါပါဗျာဘောပါရလားမှန်ပါပါဗျာအဲ့အန္တရာယဒုက္ခဘေးရန်အန္တရာယကိုမြဲတဲ့ကြာကြာနာနာစေခြင်းနှလုံးသွေးပြီးတော့စိတ်ရှိရဟောဒီဒုက္ခတွေကလွတ်မြောက်ဖို့အတွက်ငါတို့အခုအထုတ်နေတယ်ချက်ချင်းကြီးမရဘူးလေရပါရဒီတော့တော့တဲပဲဆိုင်တယ်အခုဆိုင်တယ်အခုချက်ချင်းတဲသေးသေးပါဒီလိုမသိဘူးသူပါလာတဲ့အတိအရကားသည်ခုဆိုင်ဘူးမသိဘူးသုံးလေးလောက်ကြာမှသိတာမလားအဲအခုတော့တစ်ဖက်တစ်ဖက်ခိုင်ကူတာတွေပါနေမြတ်ဆရာသိတယ်ဟိုတော့တော့မကောင်းတော့အဲ့တော့အဲ့ဒီလိုချက်ချင်းမသိဘူးခုရဲ့လို့ခုရဲ့ကြီးမတော့အောင်စောင့်ရတယ်အဲ့ဒီလိုပဲဝိပဿနာလည်းချက်ချင်းပြီးတော့ဟုတ်တိုင်းတော့မရဘူးရောဟုတ်လားတဲ့ဒီခါရတယ်တဲ့ဒီခါချိန်ပေးပြီးတော့ရှင်မပွားများတော့ပါโอ้จรุชุบะยาราโกโกเสยโกวาระนะโกชุนี่เนี่ยโกอ่ะบ่บอล่ะพญาเนี่ยแต่ตัวเราพญาฮ้อเนี่ยเมตยาชุญาติพญาชุตรงอ่ะเลยเออสุรบาลรู้สึกโอวาลีปี้นะอะไรก็อะไรนะชุอะไรชุชีบะก็เป็ดน่ะหูยาละเลยบ่เนี่ยพญาชีတော့พญาไปไล่တော့ตายอ่ะโดบูอ่ะพญาไม่ชีတော့ไม่แต่တော့เดชาအဲ့တော့ကိုယ်စရိုက်ပေါ်ပါသလားနဲ့ကိုယ်နဲ့ကြိုက်တဲ့ကံထမ်းအာတော့ပါအများရဲ့သဘောပေါက်ဟုတ်တယ်မလားဟုတ်ဘူးမိတိုင်းလို့ရပါဘူးမရပါဘူးဗျာရောရရှိပါမပါများတော့တချို့ကဖောင်းလို့မလုပ်ကောင်းတချို့ကထိုင်ကြည့်မလုပ်ကောင်း
တချို့ကဝေဒနာလိုက်ရတာကောင်းဆိုကြတော့စိတ်ရှူမှတာတိတိရောက်တဲ့တောင်သူကမှန်ပါဗျာအဲခြေကအရေးကြီးတာကာယဥပဒနာအစားတော့ရောမှန်ပါဗျာအဲကိုမူရဖြစ်တိုင်းမှာမှန်သွားရှူရပြီဖောက်တာပိတာပဲဖြစ်ဖြစ်အဓမ္မရောဘုရားထတာမအောင်လို့ဖောက်လိုက်နေတဲ့ထိုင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 ်နေတဲ့ရှုမအထိုင်နေတာတော့ရတယ်တော့ရတယ်ရတယ်ရတယ်ထိုင်နေတဲ့ထိုင်နေအဲ့ဒီအဲ့တဲ့ကိုမူရရှုလိုက်ရှုလိုက်ရှုမလို့ရှိစိတ်ကအဝေးပြီးပါတော့ပြီးပါဘူးဒီခန္ဓာကိုယ်မှာပဲစိတ်ကရောက်ခန္ဓာကိုယ်မှာစိတ်ရောက်ဖို့လွယ်ပါ့မလဲလွယ်ပါဘူးခင်ဗျာဘယ်လွယ်လို့စိတ်ကရောက်ပြေးလာမလားမှန်ပါဘူးအဲ့ခန္ဓာကိုယ်မှာရောက်ကိုယ်ကိုယ်ကိုယ်ဆန်ဆန်ဆန်တိုင်းလေးတိုင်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 းအနာနဲ့နာနဲ့နာနဲ့ကဲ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 တဲ့ဝေဒနာကိုနည်းနည်းသွားအယောယောဝေဒနာကိုရှုမှတ်တာဟာဝေဒနာကြောက်အောင်ရှုမှတ်တာလားသိအောင်ရှုမှတ်တာလားသိအောင်ရှုမှတ်တာပါဗျာအဲ့ဒါအရေးကြီးတယ်အဲ့ဒါအရေးကြီးတယ်ရည်ရွယ်ချက်မှားပါမှာဆိုလို့သူကသူနာရကျင်တာကြောက်ကြောက်မပြောက်ပြောက်ကိုယ်နဲ့မဆိုင်ကြောက်ချင်ကြောက်မကြောက်ချင်နေကိုတတ်နေတော့မှတ်သွားပါဟုတ်တော့လားဝိရဒယတဘောကိုသိအောင်သိအောင်သိအောင်ဒီနေ့ခြားခြားမှတ်တာပါတချို့ကဘုဗ္ဗတိပါတယ်ဝိရဒပြောင်းအောင်ရှိလိုက်ပါဒါမှပြောင်းသွားပါအေးပါပါပဲပြောင်းပါရွေချက်တွေမှားပါသိအောင်ရှိနေတယ်သူ့ဘာသူအရှင်ရလို့ပြောင်းတာပြီးမရှိဘူးတော့ဟာလားဘာသိအောင်ရှိလဲရောက်ရတဲ့စဉ်းစားကြည့်တယ်ဘာဖြစ်လို့သိအောင်ရှိပါဘုခေါဝေဒနာမြဲတဲ့သဘောလားမမြဲတဲ့သဘောလားဝေဒနာချမ်းသာတဲ့သဘောလားဆင်းရဲတဲ့သဘောလားဝေဒနာအဆိုးရတဲ့သဘောလားအဆိုးမရတဲ့သဘောလားအဲ့ဒါသိအောင်ရှုမှတ်တာရောလို့ဟာဒီကဒုက္ခဝေဒနာလည်းရှိသေးတာပဲစာကောင်းတော့ကောင်းတယ်ဘယ်တော့ပဲကောင်းကောင်းအဲ့ဒါလည်းပြတ်သွားတော့မလားအဲ့ပြတ်သွားတော့ဥမာဒုက္ခဝေဒနာပြတ်သွားတော့ဒုက္ခဖြစ်ဘူးလားဗျာအေးဟာလားပြက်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 သွားတာပျောက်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 သွားတာ။အော်ဘယ်ဟာမှအဆိုးမရပါလားလို့ပိုင်ပိုင်နိုင်နိုင်သိအောင်။ယောက်ျားမိန်းမအဆိုးမရတာပြောတာမဟုတ်ဘူးပြည့်ညတ်ကြီးတော့။ဘာအဆိုးမရ။ဝေဒနာဝေဒနာဝေဒနာဘာအဆိုးမရတာလဲ။ဝေဒနာအဆိုးမရတာကိုသိအောင်လို့စူးစူးဆိုင်ဆိုင်ရှုမှတ်တာဝေဒနာပြောက်အောင်ရှုပါမဟုတ်ပျောက်ပျောက်မပျောက်ပျောက်ပျောက်တာမပျောက်တာကိုယ်နဲ့မဆိုင်ဘူးရောရိုးတနာ ਈ တနိုင်တနာ ਈ ထိုင်တနာ ਈ တနိုင်တနာ ਈ ထိုင်ပျောက်ပျောက်မပျောက်ပျောက်မပျောက်လို့ဘာမှအပြစ်မရှိမပျောက်လို့ဘာမှအပြစ်မရှိဘူးဘာအပြစ်ရှိလဲမရှုမှတ်မှာပဲနဲ့စိတ်တွေပြန့်လို့လေအပြစ်မရှိဘူးလားလို့ရောရောထိုင်ပြီးတရားရှုပါဆိုတော့တချို့ကထိုင်ပြီးစိတ်ကိုရင်ထိုင်တော့ထိုင်ကြတာပဲဘုဒ္ဓကလေးတဏှာကြီးပြည့်အောင်ထိုင်တာပဲနောက်ပေါ်လာမရှိဘူးစိတ်ကိုရင်ဟောအတိတ်တော်ဟာတွေစပြုတ်ပြန်ဟောအနာဂတ်ကိုကြော်ပြီးတော့ဘာလို့လဲဘာလို့လဲဘာလို့လဲဘယ်သွားမယ်ဘာလို့လဲအဲ့တော့ဒီဝိရဏကိုရောက်ပါတော့အဲ့ဒါဒူလာဆွဲပြီးတော့သိတယ်အဲ့ဒါဘာတရားမှလည်းမဟုတ်ဘူးဘောပါလေလားအဲမင်းတို့ထိုင်ရင်ဒူလာဆွဲမှာအားတာကိုပြောတာတို့ပေါ်ရပေါ်ရရှိမှတ်တဲ့ပုံကဒူလာဆွဲဆိုတော့သိတယ်တရားနဲ့သိနေမှာရောက်တယ်ဟုတ်လားအနည်းဆုံးတော့ပြလို့ရတယ်ဘာဖြစ်လို့လဲပေါ်ရပေါ်ရရှိမှတ်နေရမလားမှန်ပါဗျာသူတချို့ကစိတ်ကူးမရင်လည်းမှတ်ပါမှတ်ပါပြောတာထိုင်ပြီးစိတ်ကူးရင်ထိုင်ပြီးစိတ်ကူးရင်တော့ဘာထူးပါလဲအပြင်းပါနေတာနဲ့ဘာထူးပါလဲထူးပါမလားမထူးပါဘူးဗျာဒီမှာဇယောင်းတဲ့သူလည်းဇယောင်းရင်လည်းစိတ်ကူးရင်ဟာအပြမလုံရင်တည်းနဲ့စိတ်ကူးရင်အိမ်သာတက်တာတော့စိတ်ကူးရင်လည်းမလားစိတ်ကလွဲ့ခါလဲမိကိုယ်လိုလွဲ့လူတွေရဲ့စိတ်ဟာလေဘုဒ္ဓဇင်ဘုဒ္ဓဇင်တွေကိုပြောနေတယ်တရားမှတ်တဲ့ဘုဒ္ဓဇင်တွေရောက်လို့စွန့်စားတာတော့မှပဲရှုမှတ်စားပါရှုမှတ်စားပါခဏခဏမပြောဘူးလားပြောပါတယ်ခင်ဗျအဲလိုက်တာတဲ့သူတရားရမှာပေါ့ဗျာမလိုက်တာတဲ့ယောဂီကတော့မရဘူးစွန့်စားတယ်ရှုမှတ်ဆုံးသားတာအနည်းဆုံး10မိနစ်တော့ကြာဟုတ်တယ်မလားမှန်ပါပါဘုရား10မိနစ်ဟာအမှန်တရားဖို့တယ်ခုနေရာတော့တဏှာရလဲလကားပါအောင်
Sudi kaya di kaya lima. Dasarkan, dasarkan. Dan rumah pihak naik no yo yo. Di dasarkan, dasarkan. Mana lalu main nanti yo deh. Di dasarkan, dasarkan. Mana lalu main apa aja yo yo. Tuana, jahana, cinta dia apa? Tu apa ya? Mosoi, mosoi yo kau dia apa? Tengai, tengai dah jivi, kau ni saya jual ni bi. Tengai mosoi lo ni ni, tengai apa aja kau ni main lah jauh lah. Kau malah bilau ni apa? Apa malah ni? Macam apa ikon ni awak? Malah ni, malah ni. Mosoi lo, kau kau ni saya malah ni, sih saya okay lah. Tengai mana dah nol? Belum mah, tak kau ni malah ni nol. Ayo mah. ตอนนี้บ่ยาอีหยอดละเอามาตุ้ยไปหาละตอนนั้นอภิญญาละอะไรตุ๊ดตะตะลงขานะเนี่ยยงกองจองไล่ตะเมนนี่ไล่ไปอกงไล่ไปหาดิสุริยะเนี่ยเตียนนี่ก็ป้อละบ่เนี่ยฮะตะเมนเนี่ยถั่วไปนอกก็ไล่อ้าวบ่ตะคะกันกามะนุเมกะดิเมกะกามะนุเมกะดิเมกะบ่าวแต่โอนี่คุณเนี่ยนี่บ่ล่ะฮะอะลุงก็บ่าวลุงก็บ่าวเราก็คุณเนี่ยนี่ล่ะซวยเนี่ยตะมาวะเราคุณเนี่ยนี่ล่ะซวยเนี่ย ตุบอสโลกันน่ะเลยอ่ะมาตุตายะหันน่ะสรุปตีดิยะหันน่ะอ่ามาเป็นเมมบ่าวเนี่ยเนาะเมยจ่าเนาะเมยโกยเนี่ยบ้านนี่ผู้ไก่บ้านนี่เพื่อนโกยเนี่ยบ้านนี่คุณน่ะมาพาไปแล้วมาคุณนี่คุณนี่มาคุณนี่ที่บ้านนี่เนี่ยพะยาออกปูซอพะยาออกปูซอไม่ได้เตื้อกูยะล่ะมาคุณนี่มาป้าพะยาออกปูซอพะยาออกปูซอนี่เราสิเนี่ยคุณน่ะเพ่เพ่เพ่เนี่ยเมนูมีรวยนี่ล่ะเนี่ยเพ่เพ่เนี่ย น่าจะมีดีล่ะล่ะไม่รู้มีด้วยดีล่ะนี่ไปจักไปจักพระสุเตยก็รับไม่ออกอะล่ะสุริยะเนี่ยเตยาที่มาตะสักกันตะสักกันอมตะพุทธะน่ะเนาะเลยอะแล้วย่อยอกุมะเตยเนี่ยมาที่เสบเนี่ยหาอมตะมุ่งอยู่ล่ะอะล่ะสงสารมาบาสุยาดอมีมัมมาหูมัดมัมมาผู้สว่าจี้ติเลยเบยย่อยอ่ะมัดซะเลยเบยย่อยอ่ะมัดมาซาวสุ โดยเฉพาะเสด็จมาเป็นดาวมุ่งเสด็จมาเป็นดาวมุ่งมัดดามมัดดามเราติดติดชาชาติอ่ะผู้บุรุษเนี่ยสาบเราเปลี่ยนว่าเราอ่ะมัดไปอะไรอ่ะเสียดมาตระหน้าทำอะไรเยอะเลยเนี่ยเออน้ำเราเตรียมไม่เอาหรอกดีดีอยู่เดียวถงเลยยังไม่อยู่เลยโมบุย้อนเลยน้ำเราน้ำเราเตรียมไม่เอาหรอกเว้ยโกลกเว้ยโกย่ามาเว้ยโกลกโกย่าเนี่ยเราไปเตรียมมาดีใจไปเลยโกลกมาโกย่าเราปะ ดานะเลยโกศีลดาเลยปิ้วไอ้ดานะผู้อย่างดีละสอบผู้อย่างบาวนาผู้อย่างพอซาดาน่ะบ่รู้เรื่องตัวอย่างบ่ครับพ่อซาดาเนี่ยยอมบ่ลงได้เฉิงทุ่งน่ะปกติอเฉิงโตตันบ่ท้าอยู่ยาตัวไปถ้าเราบ่ยินเจ็ดเตะบ่ยินเจ็ดเลยยินเจ็ดเอาลงออกไปบ่รู้โจเปียนน่ะตีน่ะมะครับพ่อครับเดี๋ยวอีรู้อติเปไงๆเรื่องเราตีได้มะครับ เออโดดมาเมงก็อยู่ไปมะกะโดดูจีดิอยู่ไปช่องเจ้าคนนั้นเสียจนเลยไปไม่ได้รู้ล่ะไม่ได้มาเลยครับเตยได้บายตาเนี่ยเฉยจําบ่มาทาน่ะเลยมาล่ะไม่ไม่บ่ไม่เออโทษให้มาเว้ยเฉยจําบ่ทาสาเจ็ดเนี่ยสุริยะสาโอ้ดะละสัจเจ้สงฆ์บ่าต้องมาสาไม่คลิปเตยมาสาเจ้อะเดี๋ยวจะเอาไปกราบปาเลยสาเจ้ไม่เจ้เตียเอาไปตัวแล้วไอ้แม่เปียวมาชินดอกหอกอาโต ดังนั้นเดี๋ยวยามาบอกเนี่ยเออตุลุบอกรู้ไหมผู้จิตใจเนี่ยดองหรือเข้ามาว่าอะไรเดี๋ยวยามาไม่ยามไม่ยามกูตัวไม่ยามเดี๋ยวเราไม่ยามทุกทุกชาติเดี๋ยวยามไม่ยามมาทาร์ดูเชี่ยวว่าทาร์ดสุดท้ายแล้วมาทาร์ดยีดองแล้วมาทาร์ดจ้องยามาเปลี่ยนว่ามาทาร์ดอาการนั้นเป็นอะไรมาทาร์ดจ้องช่องมาทาร์ด แล้วลุงเนี่ยมาแล้วผมว่าผมไม่ใช่บอกผมบ้ามันไม่ใช่ลุงมาแล้วมันไม่เอาตัวผมมาเนี่ยช่องมันมาไว้อะไรเนี่ยมาท้องช่องมันอะไรแม่หนอแม่เดียวโอ้โหดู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 ด
ซิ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 ขาดขาดจ้องจ้องขาดตีลงอาจุอะไรเนี่ยโยมนี่แกเล่าให้ฟังอ่ะเอ้ยยืนนั้นมาตัวถ่ายนี่ดูไปแล้วมาแล้วก็มาเปลี่ยนพูดอยู่ไปแล้วมาหลุดอย่างเงี้ยเว้ยเนี่ยแกที่มาเรียกไม่นำมาเตี้ยมมาไม่ใช่ไม่รู้มาไม่ใช่หรอก
ကိုယ်ကိုယ်လည်းဘုံကြီးမှလည်းမသိတော့။ရောင်ကြလာဘုံကြီးလာဘာဘာမှမသိတော့။တိတာပါလေတိတဲ့ခေတ်ပဲတိတဲ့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 
တဲ့ကောင်ဟုတ်တယ်မလားမှန်ပါဘူးအဲဝေဒနာကိုရှုတဲ့အခါမှာရောရင်ပြောင်းအောင်ရှုရလားသိအောင်ရှုရလားသိအောင်ရှုပါဘူးသိအောင်ရှုတဲ့အခါမှာတဲကြီးခံရတယ်တဲကြီးခံနိဗ္ဗာန်ရောက်ဟုတ်လားမှန်ပါဘူးဗျာတရားရှုမှတ်တဲ့အခါမှာတဲကြီးခံပါရောရင်အပြင်းတန်းကြီးခန္ဓာတော်သေးတယ်သူကကိုယ်ဆယ်တယ်မဆယ်ပဲတယ်တန်းကြီးခန္ဓာသေးတယ်တော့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 တို့အပြင်းဖြစ်ပြောတယ်ကတန်းကြီးခန္ဓာဒီနာရာကျင်တာကိုတန်းကြီးခန္ဓာကိုမလွယ်ဘူးတော့ရောကဲရောရောပြန်ဖွင့်တာဘာဖြစ်လို့တန်းကြီးခန္ဓာလဲဝေဒနာပေါ်တည်တာဘောရောတည်တဲ့တည်တည်တဲ့တည်တည်တဲ့တည်ရောရောစာတော့ဥစ္စာတပုတ်ကိုဥပမာစာတပုတ်ကြောင်းပြထားတယ်ဥပမာဆိုတော့ရောက်ရတော့ဒီအခုချိန်မှာယောဂပိုးတွေဖြစ်နေတယ်ကိုဗစ်ပိုးတွေပါပိုးတွေညာပိုးတွေအဲ့ဒီအကြောင်းကိုဖတ်ကြည့်တစ်ခေါက်တက်ခါတာနဲ့ရလက္ခဏာသိပါ့မသိပါဘူးခင်ဗျာနှစ်ခေါက်ဖတ်တော့ပိုးမသိဘူးလားမသိပါဘူးခင်ဗျာသုံးခေါက်ဖတ်တော့မသိပါဘူးခင်ဗျာလေးခေါက်ဖတ်တော့မသိပါဘူးခင်ဗျာကြာကြာဖတ်လို့ပိုးသိတယ်အပေါ်ရလေးရောတာလက်ကြောင့်လက်ရောက်တာလေအစ်တက်ရှူကြတယ်တော့မသိဘူးခက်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 ဖတ်တော့မှအော်တာဘလို့ကာဝဲသူဖြစ်လာရင်ဘလို့လက္ခဏာဖြစ်တယ်အဲ့တော့ဗာစီတွေတောက်အောင်စသည်အားဖြင့်သိတရားတွေအများကြီးသိတယ်ခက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 ်ဖတ်တော့လေအဲ့ဒီလိုပဲတဲ့အဲ့ဒါတွေကိုသိရတော့လောလောဆယ်လောကီအတွက်ပေါ့ဗျာဒုက္ခဝေဒနာကိုသိတာကဝေဒနာနိဗ္ဗာန်တရားဖွင့်တဲ့တော့ပဲခန္ဓာကတူပိတ်ထားတယ်တော်ကြီးနဲ့ပိတ်ထားတယ်တောင်းလို့ကြီးနဲ့ပိတ်ထားတော်ရှင်ဖွင့်လို့ရဟုတ်တယ်မလားတော်ကြီးကဘယ်တော့ကြီးကြီးရတော့ကြီးတောင်းလို့နဲ့ဖွင့်လိုက်ပွက်မလို့ဟုတ်ပါဘူးအဲဝေဒနာနဲ့ကန္ဓာကဖွင့်တယ်တော်ကြီးတို့ရဲ့ချမ်းမြေ့ချရာတော့ဗျာဟုတ်လားဘာဖြစ်လို့လဲဆိုတော့ဝေဒနာကိုတည်ခြင်းခံဝေဒနာကိုတည်ခြင်းခံတော့အဲ့မှာတည်တရားတပါလားဝေဒနာကိုစဉ်းစားကြည့်ရောဒုက္ခပဲဖြစ်ဒုက္ခပဲဖြစ်ဥပ္ပခါပဲဖြစ်ဝိရဒဘာသစ္စာဟုတ်ပါဘူး။အေးအဲ့လိုသိရပြောရတင်ထားတာဒီမြန်မာသုံးဝင်တာ။ဒုက္ခသစ္စာကိုသိတဲ့တည်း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 ဟာမြတ်စွာဘုရားစကားနားထောင်မရောက်ဘူးလား။ရပါပါဘူး။ဒုက္ခသစ္စာမရင်းသေးရင်ဒုက္ခသစ္စာကိုပိုင်းခြားသိရမယ်ပိုင်းပိုင်းနဲ့နဲ့သိရမယ်။ဒုက္ခသစ္စာကိုပယ်ဖို့ဟောတာမဟုတ်ဘူး။ဒုက္ခသစ္စာကိုသိအောင်လုပ်ခိုင်းတယ်ခင်ဗျာ။ပယ်ရမှာကนิโรธาสัญญาครับเบกะทิสสาโพธิญาณเอ้ยพอรอ4ภูหัวลุบတော့တစ်ချက်တည်းเยอะလို့တိအောင်ปွားနေအကုန်ပါပါတော့ဗျာဟုတ်တော့မလားပါပါဗျာဒါလည်းဒါလည်းဒါလည်းปွားတော့မလားပါပါအဲ့ปွားပါများတော့ဝိရဏရဲ့သဘောတွေသိပြလားမလားသိပါပါဗျာဟောဘုရားမနေနေတာတော့များများတော့တော့မချစ်မဆိုင်တော့မခံနိုင်တော့အောင်လားဟောโอ้ตลอดนี้สิครับถ้าไม่เตเตื้อหรอบอกอยู่ครับไม่เตเตื้อเตแม้วันละสุบลาหนามาเลยอโลญญานะบอกเตราทุกข์ของพระฮอดาล่ะครับเอ๊ะเอ๊ะฉันเตยาบ่วัชิมะซันเตลอกออกผิดไปมาเตยาล่ะครับฮะล่ะครับช่วยแจดอชิดาบ่พระพระลอกนี่ก็ปารมีนี่ปิดทมิสิยินตลอดคนนี้ก็ขันธาปิเตยาถ้าพระลอกนี่ตัวพระลอกมาบ่เว้ยฮอดบ่ล่ะသေးလောက်အောင်ခံစားပြီးမှတရားအေးစဲစဲလေးတရားသေဟဆိုလို့သေတာမဟုတ်ဘူးရောမသေးခြင်းလို့လည်းပဲမနေရဘူးသေခြင်းလို့လည်းပဲသေဆိုလို့မရဘူးခံသေးတယ်လေရောခံပါတော့ तू ကဝိညာဏတော်ကိုပယ်တတ်နိုင်အောင်မချိုးသားပဲကြောင့်ကောင်းကောင်းတော့တရားဝုံးကြတော့ဟုတ်တယ်မလားအဲဖရာတရားကိုမလိုက်စားတော့မင်းခံမင်းဒီတော့ကတော့ခံတယ်လို့မင်းတရားအပေါ်ခံပြောင်းခံတေတေဒီခန္ဓာထိုက်ရထခံခန္ဓာရဲ့ထတဲ့ဦးမယ်လေမှန်ပါပါဘုရားအဲ့ဒါမဲလေးရောတော့စားတဲ့အဖြစ်ဒီပေါ်ပြန်မှန်ပါပါဘုရား
ขันธ์ 5 ดอกขะนี่มันลาโยมอริดุขะเนี่ยขันธ์ 5 มันรู้จริงบ่เนี่ยขันธ์ 5 อย่าจ้องเตียะนี่ก็ลงมาละช่องมาละขันธ์ 5 อย่าจ้องเตียะเนี่ยบาดิเลยตะมุติยะ
เออเดี๋ยวเนี่ยจะถามว่าอธิกมาผิดมั้ยสุขังสุขังครับเออเมลิยอปอสายเมลิยอปอสายเนาะขันธ์ยามาเวทุกข์ยามาเวตีมาเวอามาตั่วมั้ยเนี่ยเอาล่ะมั้ยล่ะเอออะเมลิยอเสียชุมมาผู้เมลิยได้ล้างตัวเองแล้วไม่ชุมมาบ่ทําไม่ซ้ายเองแล้วไม่ชุมมาบ่ยีตอกแล้วไม่ชุมมาบ่อบ่บ่ตัวแล้วไม่ชุมมาบ่ อะขันธ์ยามขันธ์ยามมีทุกข์ยามเนาะนอกปุ๊บตันตระเลยอเปรเลยจ้าออกมาไอ้ทุกข์นี่จ้องลงสิบาโลอ่ะใช่มั้ยเนี่ยเนี่ยชุมมาเนี่ยเบ้ก็อยู่แล้วก็พระเยเจตุก็สร้างลงตรงไหนเนาะครับพระเยเอริโตตัตวะโตตันดาโตไม่รู้ชุมมาจาไม่จาเนี่ยอัปปมาริณะเปกุตัมมาริณะอัปปมาริณะเปกุตัมมาริณะเดี๋ยวโหเกล่ะมะล่ะ เดี๋ยวชุมมาจาชุมมาจาชุมมาบาบาตติอาวริยาอาวตมาริไลขณิกะตมาริครับเดเดกะเดเดกะกัคคะเนกัคคะเนกัคคะเนตมาริไอตมาริขณิกะตมารินี่ดิยอกเนเนเนี่ยตะละกะพ้องเปลี่ยนเปลี่ยนเนี่ยทีติหลองเลยครับครับบ่ได้มาชะไลเปี่ยวบ่ได้บ่ได้มาชะไลเปี่ยวบ่ได้ไทเนจีไทเนจีไทเนจะเปี่ยวบ่ได้จีจะ มาชะไลเปี่ยวบ่ไทเนี่ยเปี่ยวบ่ไทเนี่ยดิเนี่ยนาเนี่ยนาตะนาปิตะนาตะนาปิตะนาตะดองเนี่ยนาเนี่ยบ่รู้ย่อยู่หั่นล่ะตะนาปิตะนาตะนาปิตะนาตะมาปิตะมาตะมาปิตะมามาสึกก็เลยเป็ดเลยอ่ะอสุก็เลยเป็ดเลยอกงเป็ดตะโลกาลงเป็ดอกงเป็ดย่อยู่หั่นล่ะเอ้เป็ดแล้วเป็ดแล้วเปลี่ยนแล้วเสร็จบ่รู้เปลี่ยนเสร็จตะนามาผัดไหนนี่รู้เปลี่ยนเสร็จทุกข์ย่อหงทุกข์ย่อหงโหดบ่ล่ะ เอออะไรตัวตัวก็ไม่เอาไอ้ตนน่ะเปล่าดีแต่เอาบ่บ่ซาดาบ่แผ่ไม่เอาบ่ย่อเออย่อยู่แหละขออยู่ย่ออยู่ตะมาเลยไม่เอากูโกไรกูทักกะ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 จูดามาดามาทุกข์ทิศาโหเมียนั้นหลุหลุตีนี่รู้สิอเมียนั้นหลุหลุยันรู้ผิดแต่ไม่เลียวบ่ซาหมู่จ้องฮล่ะเออยันรู้ยันมันติชောင်းเลยน่ะบ่อะกูอ่ะยันรู้ไม่สวยหลุเทินน่ะบ่ล่ะไม่เลียวบ่ซาหมู่ เมลิยอปอสาหมู่ไม่สวยหลุเทินเนาะปอปอสาตะไม่ชุญญะมันมาจาบูตัวละละดีได้เปตัวจะละจะยันตุไม่สวยหลุเนาะครับยันตุไม่สวยหลุเนาะยันตุว่าไอ้แน่ป่วยน่ะเนาะอกุโลก็ไปบ่ดูโซตะโหตะเปียได้ไอ้แน่ป่วยละไอ้โหตุกะไม่รู้ล่ะครับไม่ครับไอ้เมลิยอปอสาหมู่จอกดูโซตะโหตะเปียได้ตุเนี่ยโลบะโทสะโมหะนี่มองหูล่ะไม่ครับเออดูตัดไปแล้วปัจฉิอยู่ล่ะบ่เนี่ย ดูได้เลยว่าตรีปัญญาเนี่ยเตยออกตักหันเข้าใจมั้ยล่ะย่อยๆเนาะได้ยาไปสุดๆได้ยาป่ะครับไม่ยาครับคือโชว์ให้ผมป่าว่าล่ะอะไรอย่างมาไม่เป็นเลยบ่บ่มาซะชูดาบ่ด้วยบ่ได้แม่เปีย ရှေးရခင်ခါကအာမထုတ်ခဲ့ရလေခြင်းဟူ၍ရှေးရခင်ခါကပညာပုံညာတို့ရသည်ယတိအာမထုတ်ခဲ့ရလေခြင်းဟူ၍နှလုံးမသားရခြင်းဒီပါဟုတာမဖြစ်ကြပါစေကုန်လေ။ယာယီကဲ့သို့သတိပေးရခြင်းဒီအာမကံဆုစုထုတ်တာမြတ်စွာဘုရားတို့အနုဒါသနိဆုံးမှာဖြစ်ပါ၍အနုဒါသနိလိုအိမ်နှုံးပြထုံးပြဖြင့်တုံးကြပါစေဆုံးမှာတော်မူချက်ပါပေ၏။အာမေန်။